སྐྱབས་ཞུ་བ་ཟེར་རེ་ནས་ཡོད་མི་དགོས། དཀོན་མཆོག་ལ་སྐྱབས་ཞུ་བ་ཟེར་རེ་ནས་ཡོད་མི་དགོས། གོང་འཕེལ་ལི་དུས་འདི་ལ་སྒར་པ་ནང་སྐྱིད་སྐྱིད་མང་པོ། གོང་འཕེལ་ལི་དུས་འདི་ལ་སྒར་པ་ནང་སྐྱིད་སྐྱིད་མང་པོ། འཆི་བ་ཡི་མི་རྟག་པ་ཟེར་རེ་ནས་ཡོད་མི་དགོས། འཆི་བ་ཡི་མི་རྟག་པ་ཟེར་རེ་ནས་ཡོད་མི་དགོས། འཕྲུལ་འཁོར་རི་དུས་འདི་ལ་ལྟད་མོ་ནང་རྩེད་མོ་མང་པོ། འཕྲུལ་འཁོར་རི་དུས་འདི་ལ་ལྟད་མོ་ནང་རྩེད་མོ་མང་པོ། མི་ལུས་པོ་སྟོང་ལོག་ག་བུད་དེ་ནས་ཡོད་མི་དགོས། མི་ལུས་པོ་སྟོང་ལོག་ག་བུད་དེ་ནས་ཡོད་མི་དགོས། དེང་སང་ངི་དུས་འདི་ལ་གཟབ་གཟབ་ནང་གཟིགས་གཟིགས་མང་པོ། དེང་སང་ངི་དུས་འདི་ལ་གཟབ་གཟབ་ནང་གཟིགས་གཟིགས་མང་པོ། ངོ་མ་ནང་རྫུན་མ་གོ་ནོར་རེ་ནས་ཡོད་མི་དགོས། ངོ་མ་ནང་རྫུན་མ་གོ་ནོར་རེ་ནས་ཡོད་མི་དགོས། དེང་སང་ངི་དུས་འདི་ལ་ནོར་བདག་གི་ཕྱུག་པོ་མང་པོ། དེང་སང་ངི་དུས་འདི་ལ་ནོར་བདག་གི་ཕྱུག་པོ་མང་པོ། ཟས་ནོར་རི་སྦྱིན་པ་གོ་ཟེར་རེ་ནས་ཡོད་མི་དགོས། ཟས་ནོར་རི་སྦྱིན་པ་གོ་ནོར་རེ་ནས་ཡོད་མི་དགོས། གནས་མཇལ་སྐོར་ར་དང་ཆབ་གླང་མཆོད་མེ་མཛད་དེ། གནས་མཇལ་སྐོར་ར་དང་ཆབ་གླང་མཆོད་མེ་མཛད་དེ། གསོལ་བ་སྨོན་ལམ་བཏབ་པ་ཟེར་རེ་ནས་ཡོད་མི་དགོས། གསོལ་བ་སྨོན་ལམ་བཏབ་པ་ཟེར་རེ་ནས་ཡོད་མི་དགོས། ནི་སྐུ་ཚེ་རིང་ཞིག། ཡོད་ཀི་ང་ཡི་བརྩེ་དུང་ཡོད་པའི་མི་ལ་བརྩེ་བའི་ལན་ཞིག་འབྱོར་ན། སེམས་ཀྱི་དགའ་བ་དེ་ལ་ཚེ་གཅིག་ཡོང་ས་མ་རེད། ཨ་སྙིང་སྡུག་ལ། ཨ་སྙིང་སྡུག་ལ། ང་གཉིས་བརྩེ་གྲོགས་སྤང་ལ་དུས་རྒྱུན་འདུན་པ་ཚེ་གཅིག་མི་ཚེ་འགྱུར་བ་མེད་པ་ཁྱེད་ཀྱི་ནང་རོགས་གནང་དང་། ཨ་སྙིང་སྡུག་ལ། ཨ་སྙིང་སྡུག་ལ། ང་གཉིས་བརྩེ་གྲོགས་སྤང་ལ་དུས་རྒྱུན་འདུན་པ་ཚེ་གཅིག་མི་ཚེ་འགྱུར་བ་མེད་པ་ཁྱེད་ཀྱི་ནང་རོགས་གནང་དང་། མི་ཚེ་འགྱུར་བ་མེད་པ་ཁྱེད་ཀྱི་ནང་རོགས་གནང་དང་། པ་ཤོར་སོང་། སྙིང་པོ་ང་ཡི་ཐུགས་ཀྱི་ཐུགས་ལུང་གན་འཇིག་སོང་། ཧའི། སྙིང་པོ་ང་ཡི་ཐུགས་ཀྱི་ཐུགས་ལུང་གན་འཇིག་སོང་། དང་པོ་ཁོང་མཇལ་ལེ་པ་སེམས་པ་ཤོར་སོང་། ཧོ་ཧོ་ཧོ། དོན་མེད་དེ་སྤེ་ར་ང་ལ་མི་དགོས། དོན་མེད་དེ་སྤེ་ར་ང་ལ་མི་དགོས། ཁལ་ཆེ་ཀོ་ལིན་སེམས་པོ་ང་ཡི་སྐུ་ཡིན་མ་བསམ་ཧེ། ཁལ་ཆེ་ཀོ་ལིན་སེམས་པོ་ང་ཡི་སྐུ་ཡིན་མ་བསམ། དོན་མེད་དེ་སྤེ་ར་ང་ལ་མི་དགོས། ཅོ་ཅོ་ལེ་དགའ་མོ་ལེ་ངའི་མི་ཚེ་ནང་ལ་སྐྱོ་ཅེ་ཟ་དང་། སྐྱོ་ཅེ་ཟ་དང་། སུའི་སང་རིན་ཅན་ཅུ་ཡིན། སུའི་སང་ཡ་ཤ་ཅུ་ཡིན། སུའི་སང་རིན་ཅན་ཅུ་ཡིན། སུའི་སང་ཡ་ཤ་ཅུ་ཡིན། བུ་ཚ་ང་ལ་ལོ་ཁེལ་བོ་རང་། ཨོ་ཡོག་ཏོ་ང་ལ་ལོ་ཁེལ་བོ་རང་། ཅེས་པ་ཅོད་མོལ་ཏེ་འཇིག་རྟེན་ནི་མི་མང་ཚང་མས་མོལ་འདུག། དེ་སང་ཅག་ག་ཆལ་ཆོལ་མ་ཤད། དེ་སང་ཅག་ག་ཆལ་ཆོལ་མ་ཤད། བུ་མོ་ང་ལ་ཚོ་ཅད་མ་སལ། ཨོ་མཛེས་མ་ང་ལ་ཚོ་ཅད་མ་སལ། འཇིག་རྟེན་ནི་མི་མང་ལ་ཟེར། བརྩེ་སེམས་སི་ལྡན་དུ་བཏང་འདུག། སྐྱོ་དང་མཛེས་མ་ལེ། སྐྱོ་དང་ཡིད་འཕྲོག་ལེ། སྐྱོ་དང་མཛེས་མ་ལེ། སྐྱོ་དང་ཡིད་འཕྲོག་ལེ། གཅེས་པའི་བླ་མ་ལ་ང་དེ་གོང་པ་སྤོ་ཡིན། ཧོ་ཧོ། གཅེས་པའི་བླ་མ་ལ་ང་དང་མཉམ་པོ་འགྲོ་ཡིན། मेरी निर्मला समझ के लेने, मेरी निर्मला तू समझ के लेने। सब निस गई होने के लेने, सब निस गई होने के लेने। छोरी निर्मला हिटने के लेने, छोरी निर्मला तू हिटने के लेने। ནམ་ལངས་ལ་གཉིད་ལམ་ཅིག་ང་ལ་ཐོང་། གཉིད་ལམ་རྟེན་འབྲེལ་ཅན་ཅིག་ང་ལ་ཐོང་། རི་རྩ་ལུང་ས་སྤ་ར་ང་ལ་ཐོང་། ངེ་ནེ་ཞལ་དོ་མཇལ་ཅེས་ཤིག་མ་ན་ཧེ། ངེ་ནེ་ཞལ་དོ་མཇལ་ཅེས་ཤིག་མ་ན་ཧེ། ནམ་ལངས་ལ་གཉིད་ལམ་ཅིག་ང་ལ་ཐོང་། གཉིད་ལམ་རྟེན་འབྲེལ་ཅན་ཅིག་ང་ལ་ཐོང་། ཆུ་དཀར་པོའི་སྟེང་ན་སྙིང་གི་སྙིང་གཏམ་ཚང་མ། ཀ་ལིང་ཀ་ལིང་ས་མིན་གཅིག་པོ་འདྲི་ཡིན་ཡོད་འགྲོ། ས་ཆེན་གངས་རིའི་རྩེ་ན་ང་ཡི་སེམས་སྐྱིད་ནི་མོ། རང་ཡུལ་རིན་ཆེན་བསམ་སྟེ་ས་མཚམས་སྲུང་སྟེ་ཡོད་འགྲོ། ས་མཚམས་སྲུང་སྟེ་ཡོད་འགྲོ། Low battery, please charge. ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཡིན། ཏེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་ཇུ་ལེ། དག་ས་ང་གྲུབ་ཡིན་ལ་ཞུས་ཡིན། དག་ས་ཏེ་ནེ་རྡུལ་ཆུ་བཏང་ཚར་རེ་ཡིན་ནོག། ཏེ་སོང་པ་སང་རི་ལུང་ཚང་མ་སྔོན་པོ་འདུག། ད་ལོ་ཁ་རྒྱ་བཏང་པ་སང་ན་ཏེ་ནེ་ད་སྔོན་པོ་མ་ན་བདེ་མོ་སོང་སེ་འདུག། ཏེ་ནེ་ཡ་ཇུ་ལེ། ཏེ་ནེ་ཁུས་ཁ་བ་རིག་ཅང་ཅི་ཤད་ཇུ་ན་ཀ་ཏོ་ང་ཅི་གྲུབ་ཡིན་ང་། ཏེ་ནེ་ཞིང་ཆེན་ན་ར་ལ་ཀུང་དོ་ཨ་ཏེ་ནེ་པེ་ནེ་མུ་ལོགས་པོ་རི་ལེ་སོང་སོག། ཏེའོ་སལ་ཅེས་པོ་ལ་ཏེ་ནེ་ཡུ་ཊི་ལ་དྭགས་ཐུགས་རྗེ་ཆེ་ཞུས། ཉམ་པོ་ཉམ་པོ་སེང་གེ་ལ་ལོ་སྤྱི་འཐུས་ལའང་ཐུགས་རྗེ་ཆེ་ཞུས། ཉམ་པོ་ཉམ་པོ་ཏེ་ནེ་རྒྱ་ལམ་སེ་ཚང་ཆེ་དཔོན་པོ་ཚང་མའང་ཐུགས་རྗེ་ཆེ་ཞུས། ཡ་ལེ་ང་བཀྲ་ཤིས་རིག་འཛིན་གྲུབ་ཡིན་ཆོག་ན། ཏེ་ཡིན་ནའང་ད་ལམ་པོ་དག་ས་ལིང་ཤེད་དོ་ན་ས་དག་བུད་ཚར་གྱི་ཡིན་ནོག། ད་བྲག་པོ་ལྕགས་པའི་ཤིལ་ཡིན་ནོག། ཡིན་ནའང་ཁྲེ་ཀེ་ཏ་རིས་མོལ་ཅེས་ལ་ཏེ་ནེ་སྟོན་ཚག་པ་གྲུབ་ཡིན་ལ་ལམ་ལེབ་ཡིན་ཟེར་མཁན་ཅིག་དང་ཁོང་མོལ་འདུག་ཡ་ལེ། ཏེ་ནེ་ཁྲེ་ཀེ་ཏ་ས་མོལ་ཅེས་སྤི་ཀ་ན་གྲུབ་ཡིན་ཡུལ་ལི་མི་མང་ཚང་མ་ཐད་པོ་ཡོད་དོ་ནོག། ཅི་ཡ་ཟེར་ན་སྟོན་ན་ལམ་ལེབ་ཡིན་བསམ་ཅེས་རེ་བ་ཡིན་ནོག་ཡ་ལེ། མོལ་ཅེས་དང་མོལ་འདུག། ད་ཅི་པ་ད་ལག་ལེན་པེ་ཡ་ནོང་ཅི་ཆེན་ཅི་ཆེན་མིན། ཨེག་དམ་ཅི་ཡ་བྲག་མང་པོ་སོང་པ་སང་ན་འོད་ཕུ་ཆ་ཅེས་ལའང་དཀགས་པོ་ཆ་ནོག། ཏེ་ནེ་ཨ་ག་སེ་ཏམ་བར་ཡང་ན་གྲང་མོ་གྲང་མོ་ཆེན་ཡིན་ནོག། ཏེ་ནེ་དོ་སོང་པ་སང་ན་ཡང་ཅི་པ་ད་སོ་དེ་ཡོད་ན་ཏེ་ནེ་མགྱོགས་པ་སྟོན་ན་ལམ་ལེབ་ཅེས་རེ་བ་ཡིན་ནོག། དང་ཁྲེ་ཀེ་ཏ་ས་བང་སྐྱོད། ཁ་ཚེ་ཡིག་སེན་ས་བང་སྐྱོད། ཏེ་ནེ་རྒྱ་ལམ་ས་དཔོན་པོ་ཚང་མ་རི་པན་མེན་ཏེ་ནེ་རྒྱ་ལམ་ས་དཔོན་པོ་ཚང་མ་སྐྱོད་དེ་གྲུབ་ཡིན་ལ་ཏེ་ནེ་དོ་ར་སྐྱོད་དེ་གཟིགས་སེ། ཏེ་ནེ་ད་ཅི་ཞུ་ན་ཞུ་ན་ཀ་ཏོ་ཞུ་བ་ཀ་ཏོ། ན་ནིང་སྔན་མ་ལམ་བཏབ་ཙ་ན་ཏེ་ནེ་ལམ་པོ་གཞུང་བའི་ལམ་པོ་ཞིང་མང་པོ་ཕོག་འདུག། ཏེ་ནེ་ཏེའོ་སོང་པ་སང་ན་བཏབ་ཙ་ན་ ཏེ་ང་ཅ་མི་གསུམ་ཞིག་མེ་ནེ་མེད་པིན། ཏེ་ལོ་ཐག་ཆད་ཅིག་མ་སོང་པ་སང་མི་མང་སུན་ལིང་ཤེད་ལ་ཡ་ཆོས་ཅན་མ་སྐྱོད། ཏེ་ནེ་སྐྱོད་པ་སང་ཐག་ཆད་ཅིག་མ་སོང་། ཨིན་ནའང་ཏེ་ནེ་ཡ་ཀ་ན་ཀྱོག་ཅིག་བཏང་ཟེར་ན་ཧས་པ་ཏལ་ཏེ་ན་ཙོགས་ལ་སུ་ཀུལ་དགོན་པ་ཚུགས་པ་ལམ་པོ་བཏབ་སེད་པིན་ཡ་ལེ། མདང་མི་མང་སི་ཞུ་བ་ཕུལ་པ་ནང་བཞིན་ཏེ་ང་ཅ་གཞུང་ང་ཡུར་གོ་ཤེན་ཟེར་དུག་ཡ་ལེ་ལམ་པོ། ཏེ་ནེ་ཁྲི་ཀ་དར་ས་བི་སང་མོལ་ལ་རག་ཨེག་སེན་ས་བི་སང་མོལ་ལ་རག་ཁྲིག་ནོག་ཁྱེད་ཅ་གཞུང་ང་ཁྱེར་ན་གཞུང་ང་ཁྱེར། དགོན་པའང་ཡ་ལམ་ཅིག་ལིང་རོ་ཅིག་ས་ལེན་མོལ་ལ་རག་ཡ་ལེ། ཏེ་བོ་སལ་ཅེས་པོ་ལ་ཏེ་ནེ་ཨེག་སེན་སབ་ཁྲི་ཀ་དར་སབ་ཚང་མ་ཏེ་ཉིད་དག་པ་ཐུགས་རྗེ་ཆེ་ཞུས། ཏེ་མི་མང་ཚང་མའང་ཏེ་ནེ་བཀྲ་ཤིས་བདེ་ལེགས་ཞུས། ཨིན་ནའང་ཏེ་ལམ་བཏབ་པའི་དུས་ལ་ཏེ་ནེ་ང་ཏི་ཡུལ་ལ་ཁ་བ་ཅན་ཨིན་ནོག། ཁ་མང་པོ་བབས་སའི་ཡུལ་ཅིག་ཨིན་ནོག། ས་ཆ་མཐོན་པོ་ནོག། གྲང་མོའི་ཡུལ་ཨིན་ནོག། ཏེ་ནེ་ཨིན་ནའང་ལམ་པོ་ཡང་གུ་དོག་མ་སལ་པ་ཕལ་བ་སེ་སལ་གོ་ཤེས་ཁག་ཅན་ཨིན་ནོག་ཡ་ལེ། ལམ་བཏབ་པའི་དུས་ལ་ཞིང་ང་ཕོ་འགྲོ། ཁང་པ་ཕོ་འགྲོ། ལྷ་ལ་ཕོ་འགྲོ། ཚལ་ལ་ཕོ་འགྲོ། ལྕང་མ་ཕོ་འགྲོ། ལྕང་མ་དང་མང་སེ་མེད་ཀྱག། ཨིན་ནའང་ལྕང་མ་ཡ་ཀ་དོ་ཀ་ཡོད་ཧྲི་ཙེ་ནོག། ཕོག་ཧྲི་ཙེ་ནོག། ཡ་ཏེ་ནེ་ཏེ་གུན་ཙ་ན་ཕལ་བ་སེ་སལ་གོ་ཤེས་ཨིན་ཅ་དུག་ཁག་ཅན་ཨིན་ནོག། ཅི་ཡ་ཟེར་ན་ཏེ་ང་ཏི་ཁ་ལམ་པོ་སྒོ་མདུན་ན་ཁྱེར་ན་ལམ་པོའི་ཁ་བཏང་ན་ནི་ཏེ་ནེ་ཡང་ལམ་པོ་ལ་ཌིས་ཊབ་ཆེ་ཙ་ནོག། ཁ་ཕང་ཁན་ནི་ཡང་ཁ་ཕང་ཁན་ཅིག་ཡང་སྐྱོད་ཅེས་མ་ནོག་སམ་མ་རག། ཏེ་ནེ་ཏེ་ཕི་ཡ་ཏེ་ནེ་ལམ་པོ་ཅོའི་དུས་ལ་འགྲུབ་བིན་ཡུལ་མི་མང་ལ་ངས་རུ་སྐད་ཟིན། ཏེ་ལམ་པོ་ཕལ་བ་སེ་བོར་གོ་ཤ་ནོག། ཡ་གངས་རྒྱབ་ན་ཆེ་འགྲོ། མདུན་ན་ཆེ་འགྲོ། བེ་ར་ན་ཆེ་འགྲོ། སྒོ་རྩ་ན་ཆེ་འགྲོ། ཏེ་ནེ་ཏེ་ཀ་ན་ང་ཏང་ཁ་བ་ཅན་ནི་ཡུལ་སོང་པ། ཁ་མང་པོ་བཏང་ཁན་ནི་ཡུལ་སོང་ཕུད་གཉིས་གསུམ་མི་ཁ་བབས་པ་སང་ན་ཏེ་ཁའོ་ཏེ་ཕང་ས་གར་ཕང་ཟེར་ན་ཏེ་ན་ཕི་ལོག་པ་ལ་ཕང་ཆོག། ཕི་ལོག་པའི་ལམ་པོ་སོང་པ་སང་ན་ཏེ་ཕི་ཡ་ངས་རུ་སྐད་ཟིན་ངེ་ཅག་ཞུ་བ་ཨིན། ཏེ་ནེ་སྙིང་གཏམ་ཨིན། ཏེ་ཉན་ན་ཁ་ཏ་ཨིན་ཡ་ལེ། ཏེ་ནེ་དུ་དག་ས་ན་ལག་ལེན་ན་བསམ་བློ་ཐུགས་བསམ་སལ་གོ་ཤ་དུག། ཕལ་བ་སེ་རིག་ཏེ་ནེ་ས་ཀྱད་པོ་ཕུད་ད་ཛད་ཟེར་ཞུ་རུ་སྐད་ཟིན་ཡ་ལེ། ངའི་རུ་སྐད་པོ་དོ་ཨིན། ཕལ་བ་སེ་སལ་ན་ཏེ་ནེ་ཐོ་རེ་ཁ་ཕང་སེ་ཇ་ཡང་དགོས། ཡ་མདུན་ན་བེ་རེ་ཁ་ཕང་འགྲོ། བ་ལང་ཏེ་ཏུ་རོས་ཀ་ཚེ་ར་ལུག་ཀ་ཚེ་ཁ་ཕང་འགྲོ། དོ་ལམ་པའི་ཀ་བཏང་ན་ནི་ཏེ་ནེ་ཡང་ག་ལི་འགྲུལ་ཕང་ཡང་ད་པོབ་ལེམ་ཆ་ཆོག། ཏེ་ཕི་ཡ་ཏེ་ནེ་ལམ་ཕུད་པའི་དུས་ལ་ཏེ་ནེ་ཕལ་བ་སེ་སལ་གོ་ཤེས་ཁག་ཅན་ཨིན་ནོག། ཏེའོ་ངས་རུ་སྐད་ཟིན་ངེ་ཅག་ཡུལ་འགྲུབ་བིན་ཡུལ་མི་མང་ལ་ཐུགས་རྗེ་ཆེ། ཏེ་ན་མེ་ཞུ་བ་མེད། ཐུགས་བསམ་སལ་ལེ་འགྲོ། ཏེ་ནེ་ཡ་ལམ་བཏབ་པའི་ཡང་ཡུལ་ལ་སླེབས་པའི་དུས་ལ་ཏེ་ནེ་ཏེའོ་ལ་ཏེ་ནེ་ངེ་ཅག་ཚང་མ་སང་གཅིག་རོགས་གཉིས་རོགས་མཛད་དེ་ཡང་ངའི་ལམ་བཏང་ཡང་བཏང་མདང་མོལ་པ་ནང་བཞིན་ཏེ་ན་ཙོགས་ལ་སྟིང་ནང་མོལ་ན་ནི་ཏེ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཡ་ལེ། ཏེ་ནེ་ལམ་དག་ས་བྲག་མང་པོ་ཆོས་ཟེར་ནོག། བྲག་མང་པོ་ཅག་ཅག་ཏུ་ཟེར་ནོག། ད་བྲག་ཇ་ག་གསུམ་བཞི་ཡ་བྲག་ཅག་ཅག་ཟེར་ནོག། ཏེ་ཀའི་ཏེ་ནེ་སང་རེ་ཁྲུ་རེ་གསེར་སྐྱེམས་རེ་སོལ་ཁ་རེ་ཡ་ལེ། ཏེ་ན་ཙོགས་ལ་སང་མ་ན་ཁ་ཅན་སང་ཟུར་སྒོ་སྡོམ་མི་ནོག་སམ་མ་རག། ཏེ་ནོག་ངེ་ཅག་རུ་སྐད་ཟིན་ངེ་ཆོག་ན་ཏེ་ནེ་ཞུ་བ་ཨིན་ཡ་ལེ། མི་མང་ཚང་མ་སང་རྒྱལ་བ་ང་ཏང་སང་ཞིག་ཁྲུ་ཞིག་ཁྱེར་རྒྱལ་ལ་མེ་ཞུར་རྒྱལ་ཏེ་ཙང་ཏེ་ནེ་དོ་ལ་ཐུགས་སྣང་སལ་གོ་ཁག་ཅན་དུག་སམ་མ་རག་ཡ་ལེ། ཏེ་ནེ་ཏེའོ་མེ་ནེ་ཡང་ཞུ་བ་མང་པོ་མེད། ངེ་ཅག་ཡང་ཐུགས་དགོངས་པ་ནོར་འཁྲུལ་ཡོད་ན་ང་དགོངས་པ་སལ་ལེ་ཞུ་བ་ཨིན། ཏེ་ཡ་ཇུ་ལེ། ཚང་མ་འགྲུབ་བིན་ཡུལ་མི་མང་ལ་ཇུ་ལེ། ཏེ་ན་ཙོགས་ལ་ཡུ་ཊུབ་ཅེ་ནལ་གཟིགས་ཁན་ཚང་མ་ང་བཀྲ་ཤིས་འཛིན་འགྲུབ་བིན་སི་ཡུ་ཊུབ་ཅེ་ནལ་གཟིགས་ཁན་ཚང་མ་ལ་ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། Okay, thank you.